አሰላሙ ዐለይኩም ወረሕመቱላሂ ወበረካቱ። ሐይሳም መተንስየትና ምን እሊ እንዴ አትሌኮ እግለ ሳዐት ዱሉይ ለሀለ አኽባር እቀረኩም። አኽባር ለቀረኩም ሓምድ አቡበከር። ክእተ ተፋሲሉ። ተፋሲል አኽባር። እብ ወዚረት ደውለት እት ውዛረት ዓዳት ወስያሐት አሰይዳ ቡዝነሽ መሰረት ለልትመራሕ ወዝያድ 60 አንፋር ለከምክም ልኡክ ዓዳት ፈደራልየት ድምቁራጥየት ጅምሁርየት አቶብያ እት ኤሪትርያ ዝያረት እግል ሊዴ ዮም 16 ዲሰምበር አልዐስር አስመረ አታ። ለምን ውዛረት ዓዳት ወስያሐት፣ ውዛረት ኻርጅየት፣ ወጠንያይ ፈን፣ ስሙያም ሰብ ወራት ፈን ለሸምል ሐሽም ማሌ እብ ገበይ ክጡጥ ጀው አቶብያ አስመረ እተ አተው እት ወክድ፣ መፈወድ ዓዳት ወርያደት ሰፊር ዘመዴ ተኽሌ፣ ሳብት ወኪል ኤሪትርያ እት እተሓድ አፍሪቃ ሰፊር አርአያ ደስታ፣ ሰፊር ፈደራልየት ድምቁራጥየት ጅምሁርየት አቶብያ ደውለት ኤሪትርያ አሰይድ ርድዋን ሕሴን ክምሰሌሁማ ሙጅተመዕ ዓዳት እት መከረይ ጣኢራት አስመራ ከብተ ናይረት ወደው እሎም። ለሐሽም አስክ 24 ዲሰምበር እት ኤሪትርያ ተጸንሕ ቱ፣ እብ ተለፍዝዮን ኤሪትርያ ለልጠለቅ እት መዳይን ከረን፣ ባጽዕ ወአስመረ እግል ልቀድም ቱ። ቀደም እለ አንፋር ሐሽም ወጠን ስብሪት ወስሙያም ሰብ ወራት ፈን ለሸምል ሐሽም ዓዳት ኤሪትርያ ምን ዮም 14 ፎብራየር 2010 እት አቶብያ ዝያረት ዓዳት እግል ሰላም ክምሰል ወደ ልትዘከር። እተ ናይ 10 አምዕል ዝያረቱ ህዬ እት መዳይን አዲስ አበባ፣ ባህር ዳር፣ አዳማ ወሐዋሳ ዕፈ ሙሲቀት ቀደማ። ኤሪትርያ ወአቶብያ እት ዮም 9 ጁላይ 2018 አስመረ ለፈረመያሁ ሐምስ ንቃጥ ለሸምል ታሪክያይ ናይ ሕበር አዋጅ ሰላም ወምስንዮት፣ እት ፍንጌ ክልኢተን ለድወል ትርድት ዐላቀት እት መጃላት ስያሰት፣ እቅትሳድ፣ እጅትማዕያት፣ ዓዳት ወአምን መዓወነት እግል ተሀሌ ለልብል ንቅጣት ትትረከብ እቱ። እት ወጠንያይ መዕሐድ ለዓሊት ሀይአት ተዕሊም ወብሑስ ሙዲረት መርከዝ እምተሓናት ዶክቶረት ብስራት ገብሩ፣ እት መድረሰት ዋርሳይ ይካሎ ናይ ካልአይት ደረጀት ድራሰቶም ታብዖ ለህለው አንፋር 33ይት ደውረት ክድመት ወጠን ሰሚናር ሀበት። እተ ናይ ዮም 14 ዲሰምበር ሰሚናር ዶክቶረት ብስራት፣ አግቡይ እምተሓናት ደረሰ እት መደት እምተሓን እግል ሊደዉ ለወጅቦም መምሬሕ ክምሰሌሁመ ሽሩጣት የመሞት ናይለ ነጅሐው ደረሰ እብ ተፋሲል ሐቆ ለቀደመት፣ እተ ልታከዮም ሀለ ወጠንያይ እምተሓን እግል ልትዐወቶም መሰባል እግል ልክደሞ መዳሊቶም ምን ጽባብሕ እግል ለአትራትዖ አትፋቀደት። ዶክቶረት ብስራት እንደ አትሌት እት መድረሰት ዋርሳይ ይከአሎ ለልትሀየብ ፈገሮ እምተሓናት፣ መቅደረት ጀዋንብ ፈዳብ ወሐዋን ናይ ደረሰ እግል አምሮት ለልትሀየብ ሰበት ቱ ዶር ዐቢ ክምሰል ቡ ለሸርሐት ዶክቶረት ብስራት፣ ደረሰ ለህሌት እሎም አርደት ጣፍሐት እት መናፍዖም እግል ለአውዑላ ወቅቶም እብ ዋጅብ እግል ለአትመቃርሖ ፋኔት። ውዛረት ዐመል ወደማነት እጅትማዕየት እት ሙዲርየት ለጎ ዐንሰበ እግል ሰቦ ዓኢለት ግዱዓት ወሬፍዐት የተይም እብ ንዋይ ሳርሐት። ለበርናምጅ እግል ክል ዓኢለት 10,000 ናቅፋ እብ ምራድ ኖሰን እብ አጣል አውሓ እንደ ትዛበያ ክምሰል ሰርገለ ወኪል ኤሪና ሐበረ። ለሳርሐ ዓኢላት ምን እዳራት ደዋይሕ ደቂ ሸሓይ፣ ደቂ ዘርኡ፣ ደርሰነይ፣ አዴና፣ መቀርከ ወዐዲ ነአምን እት ገብኦ፣ እብ መስኡሊን እዳራት ደዋይሕ ወልጃን ሙዲርየት ለትየመማ ክምቶም መስኡል መክተብ ውዛረት ዐመል ወደማነት እጅትማዕየት እተ ሙዲርየት አሰይድ ዳዊት ተድላ ሸርሐ። ለመክተብ እተ ሐልፈ ወርሕ ሰብተምበርመ እብ ልጃን ተዕሊም ወመስኡሊን እዳራት ደዋይሕ በሐስ ለገበቶም ደረሰ ግዱዓም እግል ሖል ለለደርሶም አላት ተድሪስ ክምሰል ሀበ ልትአመር። እት እቅሊም ቅብለት በሐር ቀያሕ ሳምን ዓዳት ወርያደት መዳርስ እት አደቀቦት ወራታት ተዕሊም ዶር ዐቢ ሰበት ቡ ዝያድ እግል ልትከደም እሉ ክምቱ ፈርዕ ውዛረት ተዕሊም ናይለ እቅሊም እት ዮም 12 ዲሰምበር እተ ወደዩ ጌማም ሐበረ። እግል ኩሉ መዳርስ ለለሻርክ ሳምን ደረሰ ተጃርብ እግል ልትባደሎ አርደት ለለጠፍሕ ሰበት ገአ፣ መዳርስ አጅሂዘት ሕኩመት ወወጠንያይ መሓበር እግል አደቀቦቱ መሰባል እግል ልክደሞ መስኡል ለፈርዕ ኡስታዝ ረሺድ ሙሐመድ አትፋቀደ። መዳርስ ለገብእ ጅግረ ርያደት ዔማት ናይላ ወጠን ለወክሎ ፈዳብያም ርያድይን ክምቱ ለሸርሐት ተፈርዕ መስኡል ዓዳት፣ ዓፍየት ወርያደት ኡስታዝ ሙሐመድ ዑስማን ሹም እብ ተረቱ፣ እብ ሰበብ መጋድዕ ሚዛንየት ለልትዐንቀፍ በራምጅ ርያደት መትሐሳር እግል ልትሀየቡ ፋና። ሙሽተረከት እብ ተረቶም ሳምን መዳርስ እት ወቀሎት ደሚር መጃገረ ሴድያይ ክምቱ እሸረሖ፣ ደረሰ ወመዳርስ ለለትሐዘ መዳላይ እግል ሊደው ፋነው። ሳምን መዳርስ ወራታት ዓዳት፣ ቀወሺ ተዕሊም፣ ተውዕያት ስያሰት እጅትማዕየት ወአትፋዝዖት ጅግረ ርያደት ሸምል። ምን ክፍለት ወርሕ ሰብተምበር እንደ አንበተ እብ ነሻጥ ገብእ ለጸንሐ ጅግረ ርያደት ወዓዳት ቅዋት ድፋዕ ኤሪትርያ ጀብሀት ምውዳቅ ጸሓይ እት ዮም 15 ዲሰምበር እብ ነያረት ተማም። ለት መዲነት ባርንቶ ለገብአት ሙናሰበት ደቢቅ ቃኢድ ጀብሀት ምውዳቅ ጸሓይ ብሪጋደር ጀነራል ተክሌ ክፍላይ እተ ለአስመዐያ ከሊመት፣ ለእግል መደት ሰለስ ወርሕ እብ ዛይደት መሻረከት ሸባብ ለተርገለ ሳምን ዓዳት ወርያደት እብ አግቡይ ነዘሞቱ ለነስአዩ ወቅት ወለትጋየሰ ጅግራታት ዲብ ልትቀየም ፍንቱይ ወለበስጥ ክም ዐለ ሐቆ ለሸርሐ ለበራምጃት እግል ዓፍየት ወንዛም ሙጅተማዕ ለለደምን ሰበት ቱ መትሐሳር ዛይድ እግል ትግበእ ለትፋቀደ። ዲበ እብ ሸክል ጅግራ ለገብአ ሳምን እግል 15 ውሕደት ለወከለ ፈሳይል ክም ሻረከያ ምነ ቀርበ ተቅሪር ተአመረ። እት ደንጎበ እብ ኩሉ ጅንስ ርያደት ወዓዳት ለተዐወተው ጀዋእዝ እሳም መሻረከት ለአረው ህዬ ሸሃዳት ወወረቀት ሐምዴ ተህየበው። ከሐይሳም መተንስየትና እግል እለ ሳዐት ዱሉይ ለዐለ ጽበጥ አኽባር እትለ ታምም ሀላ ወሽኩረን እግል ተንስዮትኩም።